AUAF News. ܫܠܡܐ ܥܠܘܟܘܢ، ܡܚܒܢܘܟܘܢ ܐܕܝܠ ܓܢܣܢ ܡܢ ܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܒܬ ܦܝܫܢ ܥܡܘܟܘܢ ܡܩܪܒܢܐ ܕܐܗܐ ܬܦܩܬܐ ܕܝܠܢܝܬܐ ܥܠ ܐܝܩܪܐ ܕܚܘܪܙܐ ܚܕܬܐ ܫܪܘܝܐ ܝܠܗ ܒܫܪܟܬܐ ܡܢ ܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܘܦ ܙܐ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܫܝܟܓܘ ܐܝܠܝܢܘܝܣ. ܓܘ ܕܐܗܐ ܬܦܩܬܐ ܒܬ ܬܦܩܚ ܥܡ ܣܢܓܪܐ ܦܝܫܐ ܝܠܗ ܝܕܝܥܐ ܡܝܩܪܐ ܪܘܒܪܬ ܕܝ ܩܠܝܬܐ. ܪܘܒܪܬ، ܫܠܡܐ ܥܠܘܟ، ܒܫܝܢܐ ܐܬܝܬ ܓܘ ܕܐܗܐ ܬܦܩܬܐ. ܫܠܡܐ ܥܠܘܟ ܐܕܝܠ ܘܫܠܡܐ ܥܠ ܕܐܢܝ ܕܝܢܐ ܚܙܝܢ̈ܐ، ܒܣܝܡܐ ܪܒܐ. ܐܝܩܪܐ ܝܠܗ ܩܐ ܕܝܢ. ܐܕܝܘܡ ܐܚܢܢ ܒܬܦܩܚ ܒܝܘܟܘܢ ܘܡܠܘܐܐ ܕܐܗܐ ܬܦܩܬܐ ܝܠܗ ܚܕ ܡܠܘܐܐ ܪܒܐ ܐܢܢܩܝܐ، ܣܒܒ ܒܬ ܗܡܙܡܚ ܒܘܬ ܚܕ ܚܘܪܙܐ ܝܢ ܚܕ class ܫܘܪܐ ܠܗ ܠܐܟܐ ܓܘ ܡܕܝܢܬܐ ܕܫܝܟܓܘ ܩܐ ܟܠ ܚܕ ܡܚܘܒܐ ܝܠܗ ܩܕ ܝܕܥ ܒܘܬ ܬܫܥܝܬܐ ܕܐܬܘܪ ܓܢܒܪܬܐ. ܒܥܝܢ ܝܕܥܢ ܫܪܝܬܐ ܩܕ، ܝܢ ܫܪܝܬܐ ܐܡܪܢ ܗܘ ܒܪܝܟܐ ܐܗܐ class ܥܠܘܟܘܢ ܘܥܠܢ، ܣܒܒ ܐܘܦ ܐܚܢܢ ܚܕܝܚ ܪܒܐ ܩܕ ܒܫܩܠܚ ܐܢ ܡܛܥܘܢܝܬ̈ܐ ܛܝܡܢ̈ܐ ܒܘܬ ܬܫܥܝܬܐ ܓܢܒܪܬܐ ܕܝܢ. ܒܥܝܢ ܝܕܥܢ ܫܪܝܬܐ ܩܕ ܬܚܡܢܬܐ ܕܐܗܐ ܚܘܪܙܐ ܝܢ class ܡܐܝܟܐ ܐܬܐ ܠܗ ܘܕܐܟܝ ܫܘܪܐ ܠܗ. ܡܢܕܝ ܩܕܡܝܐ، ܒܣܝܡܐ ܪܒܐ ܥܠ ܕܗܘ ܐܝܩܪܐ ܕܝܬ ܡܬܘܝܐ ܥܠܝ ܘܗܘܝ ܒܣܝܡܐ ܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܘܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ. ܫܪܝܬܐ ܝܗܘܐ ܗܡܙܡܬܐ ܡܢ ܡܝܩܪܐ ܬܓܠܬ ܐܝܣܒܝ، ܡܝܩܪܐ ܫܝܒܐ ܡܢܕܘ، ܒܣ ܕܐܢܢܩܝܘܬܐ ܕܡܩܪܝܬܐ ܕܬܫܥܝܬܢ، ܐܢܢܩܝܘܬܐ ܕܝܣܘܪܐ ܒܝܠ ܬܫܥܝܬܐ ܥܬܝܩܬܐ، ܝܥܢܝ ܡܢ ܩܕܡ ܡܫܝܚܝܘܬܐ، ܬܫܥܝܬܐ ܕܡܫܝܚܝܘܬܐ ܐܬܘܪܝܬܐ ܘܬܫܥܝܬܢ ܚܕܬܐ. Ancient history, medieval history, modern history ܕܐܬܘܪ̈ܝܐ. ܕܘܙܘܬܐ ܐܢܐ ܒܓܢܝ ܬܚܡܘܢܐ ܝܘܢ ܗܘܐ ܩܐ ܪܒܐ ܥܕܢܐ، ܪܒܐ ܫܢ̈ܐ، ܟܐ ܠܐ ܝܠܗ ܒܝܢ ܦܪܣܬ، ܗܘܝ ܒܣܝܡܐ ܐܢܝ ܬܪܝ ܓܘܫܡܐ ܘܬܪܝ ܦܪ̈ܨܘܦܐ ܦܪܝܫܐܝܬ ܘ board members ܕܬܪܘܢܬܝ ܓܘܫܡܐ ܩܕ ܬܚܡܢܘ ܐܢܢܩܝܘܬܐ ܕܡܩܪܝܬܐ ܕܬܫܥܝܬܐ. ܐܢܐ ܝܘܢ ܗܘܐ ܚܕ ܓܗܐ ܓܘ University of Chicago Oriental Institute. ܒܚܙܝܐ ܝܘܢ ܗܘܐ ܩܝܡܝܬܐ ܬܡܐ. ܚܙܐ ܠܝ ܚܕܐ ܡܝܩܪܬܐ ܕܝܗܘܐ ܡܩܪܘܒܐ ܐܝܟ tour guide، ܡܩܪܘܒܐ ܚܕ ܚܠܡܬ، ܡܚܙܘܝܐ ܝܗܘܐ ܐܢ ܐܢܫ̈ܐ ܒܘܬ ܩܝܡܝܬܐ ܕܥܬܝܩܐ ܕܡܕܢܚܐ ܡܨܥܝܐ. ܐܝܡܢ ܕܬܙܐ ܥܒܪܬ ܗܘܐ ܓܘ Oriental Institute، ܐܝܬ ܗܘܐ ܒܣ ܩܝܡܝܬܐ ܕܡܨܪ̈ܝܐ. ܒܬܪ ܗܕܟ ܒܚܙܝܬ ܗܘܐ ܐܘܠܡܣܘ ܝܢ ܬܘܪܐ ܓܘ ܦܢܐ ܕܐܬܘܪ̈ܝܐ، ܐܝܬ ܗܘܐ ܚܕܟܡܐ ܩܝܡܝܬܐ ܕܐܬܘܪ̈ܝܐ، ܒܬܪ ܗܕܟ museum ܦܪܩܐ ܝܗܘܐ. ܐܢܐ ܗܘܐ ܠܝ ܓܫܘܩܐ ܘܡܫܡܘܥܐ ܥܠ ܕܐܗܐ ܡܝܩܪܬܐ ܩܐ ܙܘܕܐ ܡܢ ܦܠܓܐ ܕܣܥܬ ܕܝܗܘܐ ܡܦܪܘܡܐ ܒܣ ܕܡܨܪ̈ܝܐ، ܓܢܒܪܘܬܐ ܕܡܨܪ̈ܝܐ، ܬܫܥܝܬܐ ܕܡܨܪ̈ܝܐ، ܝܪܬܘܬܐ ܕܡܨܪ̈ܝܐ. ܘܟܡܐ ܐܢܢܩܝܬܐ ܝܗܘܐ ܡܨܪ as a civilization، ܚܕܐ ܡܪܕܘܬܐ ܓܢܒܪܬܐ ܓܘ ܕܘܢܝܐ. ܒܬܪ ܦܠܓܐ ܕܣܥܬ ܐܝܡܢ ܕܥܒܪܗ ܥܠ ܕܗܝ section ܝܢ ܣܗܡܐ ܕܐܬܘܪ̈ܝܐ، ܒܣ ܐܡܝܪܗ ܬܪܝ ܡܢܕܝܢ̈ܐ. ܐܡܝܪܗ ܩܕ ܐܗܐ ܥܡܐ ܝܗܘܐ ܚܕ ܥܡܐ ܪܒܐ ظالم. The Assyrians were very cruel. Their cruelty and barbarity was well known. ܡܘܚܙܐ ܠܗ ܥܠ ܚܕܟܡܐ ܩܝܡܝܬ̈ܐ ܕܝܗܘܐ ܥܣܟܪ̈ܝܐ ܕܐܬܘܪ̈ܝܐ ܕܒܝܩܐ ܩܪܩܦܝܬ̈ܐ. ܗܠܒܬ ܡܨܪ̈ܝܐ ܙܐ ܐܝܬ ܠܗܘܢ ܗܕܟܐ ܡܢܕܝ، ܪ̈ܗܘܡܝܐ ܙܐ ܐܝܬ ܠܗܘܢ ܗܕܟܐ ܡܢܕܝ، ܒܣ ܚܕ ܚܘܒܐ ܐܝܬ ܠܗܘܢ ܚܕܟܡܐ ܐܢܫ̈ܐ ܕܡܚܙܝ ܙܠܘܡܝܐ ܕܐܬܘܪ̈ܝܐ ܒܘܫ ܙܘܕܐ ܡܢ ܙܠܘܡܝܐ ܕܡܠܬ̈ܐ ܐܚܪ̈ܢܐ. ܒܬܪ ܦܪܩ ܠܗ ܘܐܡܝܪܗ ܩܕ ܐܢܐ ܐܬܘܪ̈ܝܐ ܐܚܪܢܐ ܠܐ ܝܢܐ ܦܝܫܐ، ܐܢܐ ܬܪܝ ܡܢܕܝܢ̈ܐ ܝܗܘܐ، ܪܒܐ ظالم ܝܗܘܐ ܘܠܐ ܝܢܐ ܦܝܫܐ. ܚܫ ܠܗ ܐܢܐ، ܚܫ ܠܝ ܥܠܗ ܐܡܝܪܝ ܦܚܠܬܐ، ܒܥܝܢ ܒܩܪܢܟ ܚܕܟܡܐ ܒܘܩܪ̈ܐ. ܐܡܝܪܗ ܦܩܕ. ܐܡܝܪܝ ܐܝܡܢ ܕܗܘܡܙܡ ܠܟ ܒܣ ܕܐܬܘܪ̈ܝܐ، ܩܡܘ ܗܘܡܙܡ ܠܟ 5 دقيقة ܘܐܡܝܪܟ ܒܣ ظالم ܝܗܘܐ؟ ܒܣ ܕܡܨܪ̈ܝܐ ܗܘܡܙܡ ܠܟ ܦܠܓܐ ܕܣܥܬ. ܐܡܝܪܝ ܩܬܗ there is so much more to know about ancient Assyria. ܐܡܝܪܗ why are you upset? Why are you bothered by this? ܐܡܝܪܝ well, one, ܐܢܐ ܝܘܢ student of history، ܡܚܒܢ ܬܫܥܝܬܐ، ܡܚܒܢ ܚܙܢ ܚܕܟܡܐ fairness ܓܘ ܬܫܥܝܬܐ. ܕܬܪܝ، ܐܢܐ ܐܬܘܪܝܐ ܝܘܢ، I'm an Assyrian. ܐܡܝܪܗ oh, you can't be Assyrian. ܐܢܬ ܠܐ ܝܘܬ ܐܬܘܪܝܐ. ܐܡܝܪܝ ܕܐܟܝ ܠܐ ܝܘܢ ܐܬܘܪܝܐ؟ ܐܡܝܪܗ ܐܢܬ ܝܘܬ ܚܕ ܡܢ ܕܐܢܝ ܡܫܝܚܝ̈ܐ ܕܥܝܪܩ ܕܚܫܒܝ ܠܗ ܓܢܝܗܝ ܐܬܘܪ̈ܝܐ. ܫܘܪܐ ܠܗ ܕܘܪܫܐ ܒܝܠܝ ܘܒܝܠܗ ܩܐ ܩܘܪܒܐ ܒܠܟܐ ܦܠܓܐ ܕܣܥܬ، ܒܠܟܐ ܚܕ ܣܥܬ ܗܘܐ ܠܝ ܟܠܝܠܐ ܬܡܐ ܗܡܙܘܡܐ، ܐܢܫ̈ܐ ܐܚܪ̈ܢܐ ܐܬܐ ܠܗܘܢ. ܦܪܩܬܐ ܐܡܝܪܗ ܚܕ ܡܢܕܝ ܪܒܐ ܐܢܢܩܝܐ. ܐܡܝܪܗ well، ܓܪܓ ܝܕܥܚ ܒܘܫ ܙܘܕܐ ܡܢܘܟܘܢ. You have to speak out. ܘܓܘ ܕܐܘܐ class ܡܢܕܝ ܩܕܡܝܐ ܕܥܒܕܚ ܡܝܩܪܐ ܐܕܝܠ ܝܠܗ study ܒܬ ܥܒܕܚ ܕܐܟܝ ܢܘܟܪ̈ܝܐ ܝܕܥ ܠܗܘܢ ܒܣܢ ܒܫܢܬܐ ܕ1800 ܘ1900. ܕܐܟܝ ܡܘܫܟܚܐ ܠܗܘܢ ܐܬܘܪ̈ܝܐ ܕܝܗܘܘ ܒܚܝܐ ܓܘ ܗܟܪܝ، ܓܘ ܛܘܪ ܥܒܕܝܢ، ܓܘ ܐܘܪܡܝܐ، ܓܘ ܕܫܬܐ ܕܢܝܢܘܐ. ܕܐܟܝ ܚܙܝܐ ܠܗܘܢ ܫܘܛܐ ܕܝܪܝ ܘܓܝܠܘ ܘܬܚܘܡܐ ܘܐܢܫ̈ܐ ܕܐܘܪܡܝ ܘܕܐܟܝ ܦܪܡܝܐ ܠܗܘܢ ܐܢܐ ܐܢܫ̈ܐ ܡܢܝ ܝܗܘܘ. ܒܬܪ ܗܕܟ ܒܫܪܚ study ܥܒܕܐ ܐܬܘܪ̈ܝܐ ܕܐܟܝ ܦܪܡܝ ܠܗܘܢ ܓܢܝܗܝ. ܕܐܟܝ ܐܘܡܬܢܝܘܬܐ ܓܘ ܐܬܘܪ̈ܝܐ ܫܘܪܐ ܠܗ. ܘܕܐܟܝ ܗܘܐ ܠܗܘܢ ܟܠܦ̈ܐ ܘܦܘܪܫܘܢܝܐ ܒܝܠܝܗܝ ܒܘܬ ܦܪܡܝܬܐ ܚܒܪ̈ܢܐ ܡܐܟ ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܚܪܬܐ ܒܕܥܪܚ ܥܠ ܬܫܥܝܬܢ ܥܬܝܩܬܐ، ܕܐܟܝ ܐܘܐ ܚܒܪܐ ܕܐܬܘܪܝܐ ܫܘܪܐ ܠܗ ܓܘ ܡܕܝܢܬܐ ܕܐܫܘܪ، ܘܕܐܟܝ ܦܪܣ ܠܗܘܢ، ܡܠܟܘܬܢ ܕܐܟܝ ܓܢܒܪܬܐ ܗܘܐ ܠܗ، ܘܐܡܦܪܛܘܪ ܐܬܘܪ ܕܐܟܝ ܓܘܪܘܣ ܠܗ، ܘܕܐܟܝ ܢܦܠ ܠܗ، ܡܫܝܚܝܘܬܐ ܐܬܐ ܠܗ، ܒܬܪ ܗܕܟ modern history ܕܝܢ. So، ܚܝܠ ܝܗܘܐ ܬܡܐ a long time ago، ܒܣ like a lot of ideas ܐܢ ܠܐ ܗܘܝ ܠܗܘܢ ܣܢܕܢ̈ܐ، ܗܝܟ ܕܘܟܬܐ ܠܐ ܡܛܝ. So ܐܢܐ ܡܓܕ ܛܥܢܢܐ ܕܡܢܬܐ ܝܘܢ ܡܢ ܐܢܝ ܬܪܝ ܫܘܬܐܣ̈ܐ، ܘܡܢ ܦܪܝܫܐܝܬ ܡܢ ܕܐܢܝ ܬܪܝ ܦܪ̈ܨܘܦܐ، ܡܝܩܪܐ ܬܓܠܬ ܐܝܣܒܝ ܘܡܝܩܪܐ ܫܝܒܐ ܡܢܕܘ، ܕܝܢܐ ܝܗܒܢ ܐܗܐ ܦܪܣܬ، ܘܐܢܐ ܒܟܝܕܢ ܟܠܘܟܘܢ ܐܢܝ ܕܐܝܬ ܠܗܘܢ ܣܘܕܐ، class ܒܬ ܗܘܐ ܒܠܫܢܐ ܕEnglish، ܚܕܟܡܐ ܚܒܪ̈ܢܐ ܒܠܫܢܐ ܕܣܘܪܝܬ ܡܦܪܡܚ، ܝܥܢܝ ܒܗܡܙܡܚ، ܡܦܠܚܚ. ܐܝܢܐ ܐܢܐ I'm very excited، ܪܒܐ ܒܚܕܝܐ ܝܘܢ ܩܕ ܐܢܐ ܩܘܪܒܐ 40 ܫܢ̈ܐ ܐܢܐ study ܥܒܕܢ ܬܫܥܝܬܐ ܐܬܘܪܝܬܐ، ܒܠܫܢܐ ܕܣܘܪܝܬ، ܒܠܫܢܐ ܕEnglish، ܘܒܥܝܢ ܡܩܪܒܢ ܗܘ ܡܢܕܝ ܕܝܘܢ ܝܠܝܦܐ ܩܬܘܟܘܢ. ܗܠܒܬ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܣܒܒ ܐܢܐ ܗܡܘܢܐ ܝܘܢ ܩܕ ܐܗܐ ܓܗܐ ܩܕܡܝܬܐ ܗܕܟܐ class ܒܗܕܟܐ ܝܘܩܪܐ ܦܝܫܐ ܝܠܗ ܡܘܩܪܒܐ ܠܐܟܐ ܓܘ ܡܕܝܢܬܢ، ܗܠܒܬ ܡܕܝܢܬܐ ܕܫܝܟܓܘ، ܩܐ ܟܠܗ ܐܬܘܪ̈ܝܐ ܕܝܢ ܐܘܦ ܩܐ ܐܘܡܘܬ̈ܐ ܐܚܪ̈ܢܐ. ܐܢܐ ܝܕܥܢ ܪܘܒܪܬ ܐܝܬ ܠܗ ܚܕ ܢܣܝܢܐ ܪܒܐ ܓܘܪܐ ܒܬܫܥܝܬܐ ܥܬܝܩܬܐ ܫܦܝܪܬܐ ܕܝܢ. ܝܕܥܢ ܩܪܝܬ، ܛܘܝܬ، ܨܚܨܝܬ، ܡܘܪܕܢܐ ܪܒܐ ܝܪܝܟܬܐ، ܐܝܬ ܠܗ ܚܕ ܣܗܡܐ ܪܒܐ ܓܘܪܐ ܒܗܝܪܬܐ ܘܦܬܚܬܐ ܘܫܬܐܣܬܐ ܕܒܝܬ ܐܪܟܐ ܕܐܫܘܪ ܒܢܝܦܠ، ܐܝ ܕܚܪܬܐ ܗܡܙܡܚ ܒܣ ܒܙܘܕܐ. ܐܝܢܐ ܐܝܟ ܒܘܩܪܐ، ܒܠܟܐ ܐܢܫ̈ܐ ܪܒܐ ܬܚܡܢܝ ܩܕ ܡܛܥܢܝܬ̈ܐ ܕܐܗܐ ܚܘܪܙܐ ܡܐܝܟܐ ܒܫܩܠܐ ܝܬܘܢ ܘܕܐܟܝ ܒܬ ܦܝܫܝ ܡܘܩܪܒܐ؟ ܪܒܐ ܨܦܝܝ ܒܘܩܪܐ ܝܠܗ. ܐܢܐ ܩܪܝܐ ܝܘܢ، ܩܪܝܬܝ ܝܠܗ political science، ܝܥܢܝ سياسة، ܒܠܫܢܐ ܕܥܪܒܝ politics. Master's degree ܕܝܝ ܝܠܗ international relations. Thesis ܕܝܝ master's degree ܕܝܘܝ ܕܠܐ ܓܘ University of Chicago ܝܗܘܐ ܥܠ ܐܘܡܬܢܝܘܬܐ ܕܐܬܘܪ̈ܝܐ. ܫܡܐ ܕthesis ܝܠܗ The Origins and Development of Assyrian Nationalism. ܦܠܚ ܠܝ ܥܠ ܕܝܗ ܪܒܐ ܫܢ̈ܐ، ܥܒܝܕܐ ܠܢ publish، ܥܒܝܕܢ publish ܪܒܐ articles. ܟܬܝܒ̈ܬܝ ܥܠ ܕܐܗܐ ܡܢܕܝ ܝܠܗ based، ܘܡܩܪܝܬܝ ܐܕܝܐ ܝܠܗ based ܐܢ ܟܬܒ̈ܐ ܕܝܘܢ ܩܪܝܐ ܘܐܢ class ܕܝܘܢ ܫܩܝܠܐ over a period of ܩܘܪܒܐ 30، 40 ܫܢ̈ܐ. ܐܢܐ ܩܪܝܢ ܬܫܥܝܬܐ ܕܐܬܘܪ̈ܝܐ ܥܬܝܩܬܐ ܒܙܒܢܐ ܕܡܫܝܚܝ̈ܐ، ܡܢ ܩܕܡ ܡܫܝܚܝܘܬܐ ܦܚܠܬܐ، ܒܓܢܝ، ܝܥܢܝ independently of مدرسة. ܐܝܢܐ ܬܫܥܝܬܢ ܚܕܬܐ، ܬܫܥܝܬܐ ܕMiddle East، development Middle East، ܡܢ ܥܕܢܐ ܕܡܫܝܚܝܘܬܐ ܐܬܝܬܐ ܠܢ ܡܕܢܚܐ ܗܠ ܗܕܝܐ، ܐܢܐ ܟܡܐ ܫܢ̈ܐ ܗܘܝܢ ܒܩܪܝܐ ܓܘ University of Illinois, University of Chicago، ܘܕܘܟܢ̈ܐ ܐܚܪ̈ܢܐ. ܘܐܢܝ ܟܬܒ̈ܐ ܕܝܘܚ ܒܢܝܐ ܐܗܐ class ܥܠܝܗܝ، ܝܢܐ ܟܬܒ̈ܐ ܕܝܢܐ ܟܬܝܒܐ ܒܘܬ ܐܬܘܪ̈ܝܐ ܘܒܘܬ ܢܘܟܪ̈ܝܐ. ܗܠ ܗܕܝܐ ܠܐ ܝܠܗ ܗܘܝܬܐ ܚܕ class ܚܕ ܐܢܫܐ ܡܩܪܐ scan ܥܒܕܐ ܝܠܗ، ܝܢ encompass ܥܒܕܐ ܝܠܗ ܟܠܗ ܬܫܥܝܬܢ ܥܬܝܩܬܐ، medieval ܘܚܕܬܐ. ܐܗܐ ܓܗܐ ܩܕܡܝܬܐ ܝܠܗ ܗܕܟܐ ܡܢܕܝ ܥܒܕܚ. ܚܕ ܓܪܒܬܐ ܝܠܗ، ܐܢܐ ܒܚܫܒܢ ܩܕ ܒܠܟܐ ܒܗܘܝ ܡܢܕܝܢ̈ܐ ܚܕܬ̈ܐ ܒܝܠܦܚ ܡܢܗ، ܒܗܘܝ، I'm sure، ܓܠܛܐ ܓܘܗ ܕܓܪܓ ܡܕܪܣܚ. ܐܝܢܐ ܠܐ ܝܠܗ ممكن ܩܕ ܚܕ ܡܢܢ ܗܘܝ ܠܗ ܗܘ ܝܕܥܬܐ ܟܠܗ ܐܝܐ encompass ܥܒܕ ܠܗ. ܒܣ it's an approach ܩܕ ܐܚܢܢ ܝܠܦܚ ܩܕ ܝܣܘܪܢ، ܐܢܝ ܝܣܘܪ̈ܐ ܕܐܝܬܠܢ ܐܚܢܢ ܡܢ ܕܐܝܐ ܬܫܥܝܬܐ ܥܬܝܩܬܐ، ܩܕ ܝܠܗ ܚܕ ܡܢܕܝ ܒܢܝܐ ܠܫܪܪܐ، ܒܢܝܐ ܠ archaeological evidence ܘ documentary evidence. ܘܐܚܢܢ ܒܬ ܐܙܠܚ ܒܕܐܢܝ ܡܢܕܝܢ̈ܐ. ܝܥܢܝ documentary، ܡܢܕܝܢ̈ܐ ܕܝܢܐ ܦܝܫܐ ܟܬܝܒܐ، primary sources, secondary sources، ܝܢ ܐܡܪܚ ܠܗܘܢ primary، ܝܥܢܝ ܐܢ ܐܢܫ̈ܐ ܕܝܢܐ ܒܓܢܝܗܝ ܚܙܝܘ ܗܝ ܬܫܥܝܬܐ، archaeological evidence، ܝܥܢܝ ܥܬܝܩ̈ܐ، ܘܐܢܫ̈ܐ ܡܘܕܝ ܝܢܐ ܟܬܝܒܐ ܒܣܝܗ، ܘsources ܐܚܪ̈ܢܐ، secondary ܘtertiary sources ܝܢ ܐܡܪܝ ܠܗܘܢ. So ܟܠܗ ܐܢܐ، ܐܚܢܢ ܐܗܐ class ܕܥܒܕܚ ܠܗ base ܥܠܝܗܝ ܩܕ ܡܨܚ ܡܦܪܡܚ ܝܨܘܪ̈ܐ ܕ ancient, medieval and modern Assyrian history. ܪܘܒܪܬ، ܡܘܕܟܪܗ ܩܕ ܐܗܐ ܚܘܪܙܐ ܝܢ ܐܗܐ class ܦܝܫܐ ܝܠܗ ܡܩܪܘܒܐ ܒܠܫܢܐ ܕEnglish. ܩܡܘ ܣܘܙܓܪܘܟܘܢ ܥܠ ܠܫܢܐ ܕEnglish؟ ܐܘܦ ܙܐ ܒܥܝܢ ܝܕܥܢ ܩܐ ܡܢܝ ܡܩܪܒܬ ܠܗ ܐܗܐ class. ܝܥܢܝ ܡܢܝ ܝܠܗ، ܡܢܝ ܕܡܨܐ ܐܬܐ ܩܐ ܕܐܗܐ class ܩܕ ܫܩܠ ܡܪܕܘܬܐ ܘܝܘܬܪܢܐ؟ Yeah، ܐܢܐ ܬܟܠܐ ܕܡܨܚ ܗܘܐ ܒܠܫܢܐ ܕܣܘܪܝܬ ܥܒܕܚ ܗܘܐ ܠܗ ܘܗܡܙܘܡܐ ܝܘܢ ܡܢ ܬܪܘܢܬܝ ܫܘܬܐܣ̈ܐ. ܢܝܫܢ ܝܠܗ ܩܕܡܝܬܐ ܡܩܪܚ ܠܗ ܠܫܢܐ ܕEnglish ܣܒܒ ܐܝܬܠܢ ܪܒܐ ܐܢܫ̈ܐ ܠܐܟܐ ܕܒܘܫ ܗܣܢܝ ܡܨܝ ܩܪܝ ܠܗ ܐܘܐ ܒܠܫܢܐ ܕEnglish. ܦܪܝܫܐܝܬ ܐܗܐ generation ܕܝܢ ܕܝܠܗ ܓܪܘܣܐ ܓܘ ܐܡܪܝܟܐ. ܥܠܬܐ ܕܦܫܡܬܐ ܝܠܗ ܗܠܒܬ ܐܢܐ ܐܡܪܢܘܟ ܩܕ ܐܚܢܢ ܒܠܫܢܢ ܠܐ ܝܘܚ ܥܒܝܕܐ ܪܒܐ ܟܬܝܒ̈ܬܐ ܥܡܘܩ̈ܐ ܒܣ ܬܫܥܝܬܐ ܘܝܪܬܘܬܐ ܕܝܢ. ܐܝܬܠܢ، ܐܝܢܐ ܠܐ ܥܠ ܕܗܘ level ܕܡܕܪ̈ܫܝܬܐ ܢܘܟܪ̈ܝܐ ܕܝܢܐ ܡܩܪܘܝܐ ܦܪܝܫܐܝܬ ܒܠܫܢܐ ܕEnglish. ܗܠܒܬ ܐܝܬܢ ܠܫܢܐ ܕFrench ܘܠܫܢܐ ܐܚܪܢܐ German ܕܝܢܐ ܟܬܝܒܐ ܒܣ ܝܪܬܘܬܐ ܥܬܝܩܬܐ ܕܐܬܘܪ̈ܝܐ، ܝܪܬܘܬܐ ܡܫܝܚܝܬܐ. So ܩܬܝ ܒܘܫ ܗܣܢܝ ܝܠܗ ܡܩܪܢ ܒܠܫܢܐ ܕEnglish، ܐܢܐ ܩܪܝܐ ܝܘܢ ܐܝܐ ܝܪܬܘܬܐ ܘܬܫܥܝܬܐ ܒܘܫ ܙܘܕܐ ܒܠܫܢܐ ܕEnglish، ܘܐܢܐ ܒܚܫܒܢ ܗܝܪܢܬܐ ܝܠܗ ܩܐ ܕܐܗܐ generation ܕܝܠܗ ܠܐܟܐ ܓܘ ܐܡܪܝܟܐ، ܩܕ ܦܪܡܝ ܝܪܬܘܬܐ ܘܬܫܥܝܬܐ. ܘܐܢܐ ܒܚܫܒܢ ܚܕ ܡܢܕܝ ܓܪܓ ܣܙܓܪܚ ܥܠܗ. ܠܫܢܐ ܝܠܗ ܚܕ ܡܢ ܣܬܘܢ̈ܐ، ܝܢ pillars، ܚܡܝܢ̈ܐ ܕܝܪܬܘܬܐ ܘܡܪܕܘܬܐ ܕܚܕ ܡܠܬ. ܗܠܒܬ. ܠܐ ܝܠܗ ܒܣ ܠܫܢܐ. So ܐܢ ܐܢܫ̈ܐ ܝܕܥܝ ܠܗ ܬܫܥܝܬܐ ܕܓܢܝܗܝ، ܐܘܦ ܐܢ ܠܐ ܗܡܙܡܝ ܠܫܢܐ ܕܣܘܪܝܬ، ܝܕܥܝ ܐܡܪܝ I'm an Assyrian, I know my history, I know my culture, I know my background, I know my ancestry, but I don't speak the language. ܠܐ ܝܠܗ ܚܕ ܡܢܕܝ ܕܡܥܒܘܕܐ ܝܠܗ ܗܘ ܐܢܫܐ ܗܘܐ ܠܐ ܚܘܫܒܢܐ ܐܬܘܪܝܐ. So ܐܢܐ ܒܚܫܒܢ ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝܐ ܒܠܫܢܐ ܕEnglish ܒܫܪܝܬܐ، ܦܪܣܚ ܠܗ، ܒܬܪ ܗܕܟ ܕܥܪܚ ܐܘܐ class ܗܪ ܡܩܪܚ ܠܗ ܒܠܫܢܐ ܕܣܘܪܝܬ، ܒܚܝܠܐ ܕܐܠܗܐ ܦܪܣܚ ܠܗ ܓܘ ܪܒܐ ܕܘܟܢ̈ܐ. ܘܗܡܘܢܐ ܝܘܢ ܩܕ ܐܘܦ ܢܘܟܪ̈ܝܐ ܡܢ ܡܠܬ̈ܐ ܐܚܪ̈ܢܐ ܒܬ ܗܘܝ ܥܡܘܟܘܢ ܓܘ ܕܐܗܐ class ܩܕ ܝܕܥܝ ܒܘܫ ܙܘܕܐ ܒܘܬ ܕܐܗܐ ܬܫܥܝܬܐ. ܩܐ ܒܘܬ ܗܕܟ ܝܠܗ ܚܕܐ ܬܚܡܢܬܐ ܪܒܐ ܐܢܢܩܝܬܐ ܩܕ ܫܪܝܬܘܢ ܠܗ ܒܠܫܢܐ ܕEnglish، ܣܒܒ ܟܠ ܐܢܫ̈ܐ ܒܝܕܥܝܐ ܝܢܐ ܐܗܐ ܠܫܢܐ، ܘܗܘܝܐ ܝܠܗ ܗܝܪܢܐ ܩܕ ܐܝ ܡܛܥܘܢܝܬܐ ܕܡܩܪܒܬܘܢ ܒܬ ܦܪܣܐ ܒܘܫ ܙܘܕܐ. ܒܣ ܚܕ ܡܢܕܝ ܡܝܩܪܐ ܥܕܝܠ، ܒܓܪܓ ܐܡܪܢ، ܐܢܐ ܟܐ ܚܫܒܢ ܒܘܫ ܐܢܢܩܝܬܐ ܝܠܗ ܩܐܠܝ ܦܪܨܘܦܐܝܬ ܘܩܐ ܕܐܢܝ ܓܘܫܡܐ ܕܝܢ، ܩܕ ܐܬܘܪ̈ܝܐ ܒܓܢܝܗܝ ܝܕܥܝ ܬܫܥܝܬܐ ܕܓܢܝܗܝ. ܗܠܒܬ. ܩܕܡܝܬܐ، first and foremost, the Assyrians themselves should know their own history. ܐܝܡܢ ܕܝܘܚ ܗܡܙܘܡܐ ܒܣ ܕܐܟܝ ܡܠܬ̈ܐ ܐܚܪ̈ܢܐ ܦܘܪܡܝܐ ܝܢܐ ܩܐ ܐܬܘܪ̈ܝܐ ܘܡܘܕܝ ܝܢܐ ܟܬܝܒܐ ܒܣ، ܩܕ ܝܗܘܐ ܚܕ ܥܡܐ ظالم، ܩܠܐ ܕܐܬܘܪ̈ܝܐ ܓܘ ܕܐܢܝ ܝܪܬܘܬܐ، ܓܘ ܕܗܝ ܬܫܥܝܬܐ، ܠܐ ܫܡܥܬ ܗܘܐ ܠܗ. ܗܝܟ ܥܕܢܐ ܠܐ ܫܡܥܬ ܗܘܐ ܚܕ ܥܕܢܐ، according to the Assyrians، ܐܢܝ ܗܕܟܐ ܝܢܐ ܒܐܡܪܐ. So ܐܚܢܢ ܒܥܝܚ ܝܠ̈ܐ ܘܚܡܬ̈ܐ ܕܝܢ ܝܕܥܝ ܠܗ ܝܪܬܘܬܐ ܕܝܢ، ܝܕܥܝ ܠܗ ܬܫܥܝܬܐ، ܩܕ ܩܠܝܗܝ ܗܘܐ ܫܪܟܢܐ ܡܢ ܟܠ ܐܢܫ̈ܐ ܕܝܢܐ ܗܡܙܘܡܐ ܒܣ ܕܡܪܕܘܬܐ ܘܬܫܥܝܬܐ ܕܐܬܘܪ̈ܝܐ. ܐܕܝܘܡ ܝܘܡܐ ܓܘ museums ܕܕܘܢܝܐ ܐܬܢ ܒܫܡܥܬ ܘܒܚܙܬ ܢܘܟܪ̈ܝܐ ܡܘܕܝ ܝܢܐ ܒܚܫܒܐ ܒܣ ܕܝܪܬܘܬܐ ܘܡܪܕܘܬܐ ܐܬܘܪܝܬܐ. ܐܝܢܐ ܪܒܐ ܓܗ̈ܐ ܠܐ ܫܡܥܬ ܘܠܐ ܚܙܬ ܐܬܘܪ̈ܝܐ ܒܓܢܝܗܝ ܡܘܕܝ ܝܢܐ ܒܐܡܪܐ ܒܘܬ ܕܗܘ ܡܢܕܝ. ܕܘܣ ܝܬ، ܕܘܣ ܝܬ. ܒܥܝܢ ܝܕܥܢ ܩܕ ܐܗܐ class ܐܘܦ ܐܢ ܡܕܘܥܐ ܝܘܚ ܒܘܬ ܕܝܗ، ܝܕܥܢ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܐܢܫ̈ܐ ܒܩܘܪܐ ܝܢܐ ܥܠܗ، ܣܒܒ ܐܚܢܢ ܗܡܙܡܚ ܒܝܠܢ ܘܗܡܙܡܬܐ ܦܠܛܬܐ ܝܠܗ، ܪܒܐ ܩܪܝܬܐ ܒܐܬܝܐ ܝܢܐ ܩܕ ܝܕܥܝ ܒܘܬ ܙܘܕܐ ܡܛܥܘܢܝܬܐ ܒܘܬ ܕܐܗܐ class. ܐܝܢܐ ܒܥܝܢ ܝܕܥܢ ܩܕ ܝܘܪܟܐ ܕܐܗܐ ܚܘܪܙܐ ܝܢ class ܟܡܐ ܝܠܗ. ܝܕܥܢ ܐܢܐ ܝܠܗ ܚܕ ܓܗܐ ܓܘ ܫܒܬܐ، ܩܡ ܡܬܚܐ ܕܟܡܐ ܣܥܬ̈ܐ، ܐܘܦ ܙܐ ܟܡܐ ܝܠܗ ܝܘܪܟܐ ܕclass ܡܢ ܫܪܝܬܐ، ܐܝܡܢ ܫܪܬ ܠܗ ܘܗܠ ܚܘܬܡܐ ܦܪܩܬ ܠܗ؟ Class ܝܠܗ 1 ܣܥܬ، ܒܬ ܗܘܝ ܠܢ ܚܕ break، ܡܢܝܚܝ ܐܢܫ̈ܐ، ܫܬܝ ܡܝܐ، ܚܕܟܡܐ energy، ܫܩܠܝ ܡܢ ܐܟܠܬܐ. ܚܕ 10 دقيقة ܗܘܝ ܠܢ break. ܒܬܪ ܗܕܟ ܦܠܓܐ ܕܣܥܬ ܝܢܐ ܒܘܩܪ̈ܐ ܘ questions and answers. So 1 ܣܥܬ ܘܦܠܓܐ ܝܠܗ ܟܠ ܝܘܡܐ ܕܐܪܒܥܒܫܒܐ، ܣܥܬ 7. So ܬܐܙܠ ܗܠ 7 ܒܪܡܫܐ. 7 ܒܪܡܫܐ. 7 ܒܪܡܫܐ. ܗܠ ܣܥܬ 8:30 ܒܪܡܫܐ. ܘܝܠܗ ܩܐ 12 ܫܒ̈ܬܐ. 12 ܫܒ̈ܬܐ. ܚܪܬܐ ܡܢ ܒܬܪ ܕܐܗܐ class، ܐܢܐ ܐܣܟܘܠܝ̈ܐ ܐܝܡܢ ܦܪܩܐ ܝܢܐ ܒܪܚܫܐ ܝܢܐ ܩܐ ܚܕ class ܐܚܪܢܐ، ܝܢ ܗܠܐ ܐܝܬܠܘܟܘܢ ܚܕ class ܐܚܟܝ ܡܩܪܘܝܐ ܝܬܘܢ؟ ܩܐ ܗܕܝܐ ܕܘܙܘܬܐ، it's a good question and a good thought. ܩܐ ܗܕܝܐ ܒܬ ܗܘܝ ܠܗܘܢ examination ܩܕ ܝܕܥܚ، ܠܐ examination ܩܕ ܝܗܒܚ A, B, C. Examination ܩܕ ܝܕܥܚ ܡܘܕܝ ܝܢܐ ܬܚܡܢܝܬ̈ܐ ܕܐܣܟܘܠܝ̈ܐ ܒܘܬ ܕܐܘܐ class، ܡܘ ܦܪܡܝ ܠܗܘܢ، ܡܘ ܠܐ ܦܪܡܝ ܠܗܘܢ، what is confusing, what is clear، ܩܕ ܗܘܝ ܠܢ ܚܕ ܚܝܠ. ܒܬܪ ܬܪܝ ܫܒ̈ܬܐ ܒܝܗܒܚ ܚܕ ܣܚܨܝܬܐ ܘܫܩܠܚ ܚܝܠܐ ܡܢ students، ܚܪܬܐ ܡܢܕܪܫ ܒܕܥܪܚ، ܦܪܩܬܐ ܙܐ ܒܬ ܗܘܝ ܠܢ ܚܕ ܣܚܨܝܬܐ. ܘܐܢܐ ܘܪܩܐ ܕܘܙܘܬܐ ܝܢ ܟܬܝܒ̈ܬܐ ܒܚܡܚ ܠܗܘܢ ܩܕ ܦܪܡܚ ܡܘܕܝ ܝܢܐ ܦܪܡܘܝܐ ܡܢ ܕܐܘܐ class. ܣܒܒ ܐܚܢܢ ܠܐ ܝܘܚ ܒܣ ܒܩܪܝܐ، ܐܢܐ ܠܐ ܛܠܒܢ ܡܢ ܐܣܟܘܠܝ̈ܐ ܒܣ ܩܪܝ ܘܫܩܠܝ ܠܗ ܐܝܟ ܕܐܢ ܐܗܐ ܝܠܗ ܫܪܪܐ ܘܠܝܬ ܚܕ ܫܪܪܐ ܐܚܪܢܐ. ܒܥܝܢ ܟܠ ܐܣܟܘܠܝܐ ܬܚܡܢ ܒܣ ܕܡܘܕܝ ܝܠܗ ܒܩܪܝܐ. ܚܕܟܐ ܥܡܩܘ ܥܒܪ ܓܘ ܟܬܝܒܬܐ. ܚܕܟܐ ܥܒܕ ܐܝܟ ܕܐܡܪܝ read between the lines. ܝܕܥܬ context، ܝܕܥܬ ܐܝܡܢ ܝܗܘܐ ܚܕ ܡܢܕܝ ܟܬܝܒܐ، ܩܡܘܕܝ ܝܗܘܐ ܒܟܬܒܐ ܐܘ ܦܪܨܘܦܐ. So ܐܢܐ ܡܢܕܝܢ̈ܐ ܒܥܝܚ ܚܕܟܐ ܣܚܨܝܬܐ ܥܒܕܚ ܥܠܝܗܝ، ܚܙܚ ܐܣܟܘܠܝ̈ܐ ܕܐܟܝ ܝܢܐ ܦܪܡܘܝܐ. ܚܪܬܐ ܒܕܥܪܚ ܒܬܪ ܕܥܒܕܚ assessment ܕܐܟܝ ܝܗܘܐ ܐܘܐ class، ܟܡܐ ܡܢܬܝܢܐ ܝܗܘܐ، ܟܡܐ ܒܨܘܪܘܝܬ̈ܐ ܐܝܬ ܗܘܐ ܠܗ، ܕܥܪܚ ܩܕ ܥܒܕܚ ܠܗ ܚܕܐ ܓܗܐ ܐܚܪܬܐ. ܗܝܒܝ ܕܝܢ ܕܘܙܘܬܐ ܝܠܗ ܩܕ ܚܕ ܝܘܡܐ ܗܕܟܐ class، ܐܢ ܐܢܐ ܠܐ ܗܘܢ ܐܚܪܢܐ ܗܘܝ، ܡܩܪܝ ܠܗ ܩܐ ܐܣܟܘܠܝ̈ܐ ܕܝܢ ܕܝܢܐ ܒܩܪܝܐ ܓܘ ܡܕܪܣܐ. ܡܕܪܣܐ ܕܐܬܘܪ̈ܝܐ ܒܚܝܠܐ ܕܐܠܗܐ، ܕܗܘܝܐ ܩܕ ܐܘܦ ܬܫܥܝܬܐ ܘܝܪܬܘܬܐ ܕܐܗܐ ܐܘܡܬܐ ܦܝܫܐ ܡܘܩܪܝܬܐ ܓܘܗ. ܒܚܕܐ ܐܘܪܚܐ ܪܒܐ ܚܝܠܢܬܐ، ܒܚܕܐ ܐܘܪܚܐ ܥܡܩܘ، ܕܝܠܗ ܒܢܝܬܐ ܥܠ academic studies، ܥܠ strong research، ܘܒܢܝܬܐ ܥܠ ܦܪܡܝܬܐ ܘdesires ܕܐܬܘܪ̈ܝܐ ܒܓܢܝܗܝ ܙܐ. ܝܥܢܝ ܗܘܝܐ balanced. ܥܡܢ ܡܘ ܒܥܐ، academic world ܡܘܕܝ ܝܠܗ ܒܐܡܪܐ. ܡܢ ܓܒܐ ܕmaterial ܩܐ ܐܣܟܘܠܝ̈ܐ ܝܗܒܝܬܘܢ ܟܬܒ̈ܐ، ܕܐܟܝ ܓܪܓ homework ܐܢ ܐܝܬܠܘܟܘܢ ܝܢ ܠܐ؟ ܟܠ lecture ܕܦܝܫܐ ܡܘܩܪܒܬܐ، ܦܝܫܐ printed ܘܦܝܫܐ ܝܗܒܠܬܐ ܩܐ ܐܣܟܘܠܝ̈ܐ. ܦܪܩܬܐ ܕclass ܒܚܝܠܐ ܕܐܠܗܐ ܒܬ ܥܒܕܚ publish ܚܕ ܟܬܒܐ. ܟܠܗ ܐܢ lectures ܥܠ ܩܐ ܛܘܦܣܐ ܝܪܬܘܬܐ ܥܬܝܩܬܐ، ܫܪܝܬܐ ܕܐܘܡܬܢܝܘܬܐ ܐܬܘܪܝܬܐ، ܙܡܢܐ ܕܡܫܝܚܝܘܬܐ، modern history، ܒܬ ܗܘܝܐ publish ܗܘܝܬܐ ܒܠܫܢܐ ܕEnglish، ܘܦܪܩܬܢ ܒܝܗܒܚ ܠܗ ܐܝܟ ܚܕ ܟܬܒܐ، ܕܗܘܐ ܐܝܟ ܚܕ record، ܡܨܚ ܐܡܪܚ، ܟܠ ܡܢܕܝ ܦܝܫܐ ܝܠܗ ܩܪܝܐ. ܟܡܐ ܚܕܝܘܬ ܪܒܐ ܒܕܐܗܐ ܦܣܘܥܬܐ ܕܒܫܩܠܐ ܝܬܘܢ ܐܕܝܘܡ؟ ܕܘܙܘܬܐ ܐܢܐ ܝܢ ܗܘܐ ܣܢܓܪܐ ܩܐ ܙܘܕܐ ܡܢ 20 ܫܢ̈ܐ. ܐܝܟ ܚܕ ܣܢܓܪܐ ܐܢܐ ܩܪܝܬܝ ܒܘܫ ܙܘܕܐ ܝܗܘܐ legal. ܐܝܢܐ ܓܘ ܟܠܗ ܕܐܝܐ ܥܕܢܐ ܐܢܐ ܩܪܝܢ ܘܟܬܝܒܢ ܒܘܬ ܬܫܥܝܬܐ ܕܐܬܘܪ̈ܝܐ ܘܡܪܕܘܬܐ ܕܐܬܘܪ̈ܝܐ. ܐܢܐ ܝܘܢ ܚܫܒܢ ܩܕ ܐܘܐ ܝܗܘܐ calling ܕܝܝ، ܩܕ ܢܝܫܝ ܝܗܘܐ ܡܢ ܫܪܝܬܐ، ܩܕ ܐܘܐ ܝܗܘܐ ܗܘ ܡܢܕܝ ܕܡܓܕ ܒܥܝܢ ܥܒܕܢ ܗܘܐ ܠܗ. So I'm very excited. ܝܥܢܝ ܕܘܙܘܬܐ، ܘܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܡܘܬܒܐ ܐܘܡܬܢܝܐ ܘܡܢ ܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܩܕ ܐܗܐ ܦܪܣܬ ܡܩܪܘܒܐ ܝܢܐ ܘܩܒܘܠܐ ܝܘܢ ܐܝܟ ܚܕ dialogue، ܝܗܒܠܬܐ ܫܩܠܬܐ ܡܢ ܐܢܫ̈ܐ ܕܝܢ ܒܘܬ ܦܪܡܝܬܢ، ܝܪܬܘܬܢ، ܬܫܥܝܬܢ. ܘ on a bigger level ܒܚܫܒܐ ܝܘܢ ܩܕ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ، ܐܝܟ ܕܝܘܚ ܒܘܪܒܙܐ ܓܘ ܟܠܗ ܕܘܢܝܐ، ܟܡܐ ܕܦܪܡܚ ܓܢܢ، ܡܢܝ ܕܗܘܐ ܥܠ ܐܪܥܢ، ܡܨܚ ܐܡܪܚ، ܐܪܥܐ ܕܐܒܗ̈ܬܢ، ܐܚܢܢ ܠܐ ܬܠܩܚ ܠܗ ܐܝܬܘܬܢ. ܐܢ ܗܘܚ ܓܘ ܫܝܟܓܘ، ܝܢ ܓܘ ܡܘܣܟܘ، ܝܢ ܓܘ ܒܪܠܝܢ، ܝܢ ܓܘ ܠܢܕܢ، ܐܚܢܢ ܐܝܟ ܐܬܘܪ̈ܝܐ ܕܝܘܚ ܦܪܡܘܝܐ ܬܫܥܝܬܐ ܘܝܪܬܘܬܐ ܕܓܢܢ، ܐܣܝܪ̈ܐ ܝܘܚ ܚܕ ܒܕܗܘ ܐܚܪܢܐ، ܘܐܣܝܪ̈ܐ ܝܘܚ ܒܕ ܐܢܝ ܥܬܝܩ̈ܐ ܕܝܢܐ ܓܘ ܕܐܢܝ ܡܕܝܢܬ̈ܐ، ܓܘ museums ܕܐܢܝ، ܘܐܣܝܪ̈ܐ ܝܘܚ ܒܕ ܐܬܪܢ ܘܒܕ ܦܪܡܝܬܢ. So ܚܡܘܝܐ ܝܘܚ ܓܢܢ ܐܝܡܢ ܕܦܪܡܘܝܐ ܝܘܚ ܓܢܢ ܒܘܫ ܙܘܕܐ. ܒܓܠܕܘܬܐ ܘܒܚܒܪ̈ܢܐ ܒܠܟܐ ܡܨܚ، ܐܢ ܡܨܬ ܐܡܪܬ ܠܝ ܪܚܫܘܟ ܐܝܡܢ ܐܢܬ ܒܝܠ ܘܒܝܠ ܕܓܢܘܟ ܬܚܡܢܬ ܒܘܬ ܬܫܥܝܬܐ ܕܐܬܘܪ ܓܢܒܪܬܐ ܕܝܢ. ܪܚܫܘܟ، feelings ܕܝܘܟ ܡܘܕܝ ܝܢܐ؟ ܬܪܝ ܡܢܕܝܢ̈ܐ ܕܐܡܪܢ. ܚܕ ܝܠܗ ܚܕ ܬܫܥܝܬܐ ܡܓܒܢܬܐ، ܘܪܒܐ ܐܢܫ̈ܐ ܠܐ ܝܕܥܝ ܠܗ. ܘܐܗܐ ܡܢܕܝ ܝܥܒܕ ܠܝ ܪܒܐ excited، ܘܝܠܗ ܩܠܦܐ ܕܗܪ ܝܥܒܕ ܒܓܠܝܐ ܒܘܫ ܙܘܕܐ، ܘܒܘܫ ܙܘܕܐ ܒܚܙܝܐ، ܘܟܡܐ ܕܗܘܬ ܒܩܠܦܐ ܒܘܫ ܒܬ ܗܘܐ ܟܘܟܒܐ ܒܪܢܐ ܦܠܛܐ، ܟܘܟܒܐ ܕܝܪܬܘܬܐ ܘܬܫܥܝܬܐ ܘglory ܕܐܬܘܪ. ܕܗܘ ܓܒܐ ܐܚܪܢܐ ܪܒܐ ܦܫܡܢ ܕܚܙܢ ܗܡ ܒܢܝ̈ ܐܘܡܬܝ ܐܘܦ ܢܘܟܪ̈ܝܐ ܠܐ ܝܗܒܝ credit ܩܐ ܗܝ ܓܢܒܪܘܬܐ ܕܝܗܘܐ ܕܐܬܘܪ̈ܝܐ. ܘܠܐ ܝܘܢ ܐܢܐ ܒܐܡܪܐ ܓܢܒܪܘܬܐ ܕܒܣ ܦܠܫܐ. ܗܘ ܡܢܕܝ ܕܐܒܗ̈ܬܢ ܥܒܝܕܐ ܝܢܐ ܓܘ ܒܝܬ ܢܗܪܝܢ، ܓܪܒܝܐ ܕܒܝܬ ܢܗܪܝܢ ܕܝܠܗ ܫܡܗ ܐܬܘܪ، ܝܠܗ ܚܕ ܡܢܕܝ ܡܓܒܢܐ. It is an interesting experiment in civilization, and ܝܠܗ ܚܕ ܡܢܕܝ ܩܕ ܪܒܐ ܡܢܢ ܠܐ ܝܕܥܝ ܒܣܗ. And ܐܢ ܐܚܬܘܢ ܐܬܝܬܘܢ ܡܢܝ ܓܘ ܕܐܘܐ class، I hope ܩܕ ܡܨܝܬܘܢ ܚܙܝܬܘܢ ܐܢ ܡܢܕܝܢ̈ܐ ܕܝܘܚ ܒܚܙܝܐ. And ܐܚܬܘܢ ܙܐ ܒܬ ܗܘܝܬܘܢ ܚܕܝܐ ܘexcited ܩܕ ܝܕܥܝܬܘܢ ܐܢ ܡܢܕܝܢ̈ܐ. ܗܠܒܬ ܐܚܢܢ ܒܬ ܗܘܚ ܬܡܐ، ܘܡܓܕ ܝܠܗ ܚܕ ܡܢܕܝ ܪܒܐ ܡܚܕܝܢܐ ܡܢܕܪܫ ܒܐܡܪܢܗ ܩܕ ܠܐ ܐܚܟܝ ܐܗܐ class ܒܐܬܝܐ ܝܠܗ ܠܐܝܬܘܬܐ، ܐܝܢܐ ܬܪܝ ܫܘܬܐܣ̈ܐ ܓܡܝܥܐ ܝܢܐ ܥܠ ܚܕ ܢܝܫܐ ܪܒܐ ܛܒܐ، ܪܒܐ ܫܦܝܪܐ، ܩܕ ܬܫܥܝܬܐ ܐܬܘܪܝܬܐ ܓܢܒܪܬܐ ܫܦܝܪܬܐ ܕܝܢ ܦܝܫܐ ܝܠܗ ܡܘܩܪܒܬܐ ܐܕܝܘܡ ܒܚܕ ܕܪܓܐ ܪܒܐ ܥܠܝܐ، ܒܚܕ ܐܘܪܚܐ ܪܒܐ professional، ܘܒܛܠܒܚ ܡܢܬܝܬܐ ܩܐ ܕܝܘܟܘܢ، ܘܗܡܘܢܐ ܝܘܚ ܩܕ ܐܚܢܢ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܘܒܠܟܐ ܒܬ ܐܬܚ ܚܕ ܝܘܡܐ ܘܚܙܚ، ܥܒܕܚ ܬܦܩܝܬ̈ܐ ܡܢ ܐܣܟܘܠܝ̈ܐ، ܐܘܦ ܙܐ ܡܢܘܟܘܢ ܘܚܙܚ ܦܨܘܠܝܬ̈ܐ ܕܐܟܝ ܒܪܚܫܐ ܝܢܐ ܠܩܕܡܐ، ܒܥܒܕܚ ܬܢܝܬܐ ܒܓܠܕܘܬܐ ܩܕ ܐܗܐ class ܝܠܗ ܦܝܫܐ ܡܘܩܪܒܐ ܒܝܕ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܘܦ ܙܐ ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܗܘܝ ܬܪܘܢܬܝܗܝ ܒܣܝܡ̈ܐ ܪܒܐ. ܝܘܡܐ ܕܐܪܒܥܒܫܒܐ، 7 ܒܪܡܫܐ، ܘܩܐ ܡܛܥܘܢܝܬ̈ܐ ܒܙܘܕܐ ܩܕ ܡܨܝ ܩܪܝ ܩܐ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܐܘܦ ܙܐ ܡܘܬܒܐ ܐܘܡܬܢܝܐ ܐܬܘܪܝܐ. ܒܓܠܕܘܬܐ، ܒܚܘܬܡܐ، ܚܒܪ̈ܢܐ ܐܚܪ̈ܝܐ ܡܘ ܒܐܡܪܬ ܠܢ ܡܝܩܪܐ ܪܘܒܪܬ؟ ܗܘܝܬ ܒܣܝܡܐ ܐܬܝ ܪܒܐ، ܡܝܩܪܐ ܥܕܝܠ، ܒܣܝܡܐ ܗܘܝ ܗܕܡܐ ܕܫܘܬܐܣܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܗܕܡܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܬܘܪ̈ܝܐ ܕܫܝܟܓܘ ܝܢܐ ܫܪܝܢܐ ܕܚܕ ܡܢܕܝ ܪܒܐ ܫܦܝܪܐ، ܟܠ credit ܓܪܓ ܐܙܠ ܩܐܠܗ ܐܝܟ ܚܕ community. ܘܗܠܒܬ credit ܓܘܪܐ ܩܐ ܕܝܘܟ ܣܒܒ ܐܢܬ ܝܘܬ ܡܠܦܢܐ ܕܐܗܐ class، ܘܗܘܐ ܠܗ ܥܡܘܟܘܢ ܐܢܐ ܡܚܒܢܘܟܘܢ ܥܕܝܠ ܓܘܢܣܘܢ ܓܘ ܕܐܗܐ ܬܦܩܬܐ ܕܝܠܢܝܬܐ ܕܡܘܩܪܒܐ ܠܢ ܐܢ ܚܒܪܐ ܫܪܝܪܐ ܡܝܩܪܐ ܪܘܒܪܬ ܕܝܩܠܝܬܐ، ܩܕ ܐܘܢ ܒܬ ܦܐܫ ܚܕ ܡܢ ܕܐܢܝ ܟܘܟܒ̈ܐ ܕܡܩܪܘܒܐ ܝܠܗ ܥܠ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܐܘܢ ܝܠܗ Assyrian History Class ܠܐܟܐ ܓܘ ܡܕܝܢܬܐ ܕܫܝܟܓܘ. ܪܘܒܪܬ، ܗܘܝܬ ܪܒܐ ܒܣܝܡܐ ܠܥܕܢܘܟ. ܒܣܝܡܐ ܪܒܐ. Thank you.